ສະບາຍດີພີ່ນ້ອງ ສະບາຍດີຕອນກາງຄືນພີ່ນ້ອງເອີຍ ສະບາຍດີເບິດສູ່ຜູ້ສູ່ຄົນເນາະ. ພໍ້ກັນຄືເກົ່າພີ່ນ້ອງເອີຍ ມື້ນີ້ກໍຊິໄປຢາມເບັດ ໃສ່ເບັດກົບໄວ້ພີ່ນ້ອງ ແຖວທົ່ງໄຮ່ທົ່ງນານີ້ລະ. ຝາກເປັນກຳລັງໃຈໃຫ້ເດີພີ່ນ້ອງ. ຖືກກົບໃຫຍ່ເລີຍພີ່ນ້ອງ ຫຼັງນີ້ ຖືກກົບໃຫຍ່ເລີຍພີ່ນ້ອງ ຫຼັງນີ້. ໂອ້ໂຕ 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 ຄືຊິໂຕໃຫຍ່ ສຽງດີດຕ່ຳໆ ເບິ່ງກັນເດີ ຢ້ານແຕ່ຫຼູດໄປ. ເອົ້າ ໄດ້ມາແລ້ວພີ່ນ້ອງ. ໂອ້ ໃຫຍ່ເຕີບ ຫຼັງທີສອງກໍຖືກເລີຍພີ່ນ້ອງເອີຍ ຫຼັງທີສອງກໍຖືກເລີຍ. ໂອ້ ໝານ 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 ຫຼັງທີສອງກໍຮຽບຮ້ອຍ. ໝານ ນີ້ໄປກັບບັກໂດ ບັກໂດໄປນຳ. ສຽບໄວ້ ມື້ອື່ນເຊົ້າມາລຸ້ນໃໝ່ ໃກ້ໆເຮືອນນີ້ແຫຼະພີ່ນ້ອງ. ຖືກເສີຍ ເຕັມຕົ້ນເຂົ້າຈົນຊິໝົ່ນ ຕ່ຳໆ ຕ່ຳໆ ເນາະ. ມື້ອື່ນກໍກ່ຽວເຂົ້າແລ້ວ ມື້ອື່ນ ໂອ້ຍ ກ່ຽວເຂົ້າ ກ່ຽວເຂົ້າ. ພີ່ນ້ອງ ຫຼັງມາຖືກອີກແລ້ວພີ່ນ້ອງ. ໂອ້ໂທ້ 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 ໂຕໃຫຍ່ແທ້ປະ. ພີ່ນ້ອງ ໂຕໃຫຍ່ເລີຍ. ຮຽບຮ້ອຍອີກແລ້ວ ບັກໃຫຍ່ອີກແລ້ວພີ່ນ້ອງເອີຍ. ໝານໆ ພີ່ນ້ອງເອີຍ ສາມຫຼັງສອງໂຕ ຈັດໄປ ຈັດໄປ ຈັດໄປ. ສາມຫຼັງສອງໂຕ ໄປຕໍ່. ຫຼັງນີ້ກໍຖືກແລ້ວພີ່ນ້ອງເອີຍ ໂຕບໍ່ໃຫຍ່ຫຼັງນີ້ ຖືກໂຕບໍ່ໃຫຍ່ປານໃດ. ເລາະໄປເລື້ອຍໆ ໃສ່ເບັດຫຼາຍຢູ່ພີ່ນ້ອງເອີຍ ມື້ນີ້ກໍໄດ້ໃສ່ເບັດຢູ່. ຖືກອີກແລ້ວພີ່ນ້ອງນະ ກົບນ້ອຍ. ໂອ້ຍ ເປັນຕົວນ້ອຍ ຕົວນ້ອຍໆ. ຍ່າງໄປ ຍ່າງໄປ ໄປໂດດໄປ. ມາໃສ່ແຖວໜ້າໃຫ້ໃຫຍ່ເນາະ ມີນ້ຳຂອນໆແດ່ ແລ້ວກໍເລີຍລົງມາໃສ່ເບັດ. ຈັກຊິໄດ້ບໍ່ໄດ້ ຖືກບໍ່ຖືກແຫຼະ. ຫຼັງນີ້ຄືຫຼູດແລ້ວ ໂອ້ຍ ໄປທຽງນານ້ອງເນີຍ ຊຸມນຸມກັນແຊວໆ ນັບແຕ້ມແຕ່ລະມື້ເຂົາ ອາຊີບເຂົາ ນັບແຕ້ມ ນັບແຕ້ມ. ຄືບໍ່ຖືກເນາະ ໃສ່ເປັນຕາຖືກ ເປັນຕາຖືກແທ້ນີ້ ຄືມິດໃສ່ໝ້ອຍ ເປັນຕາຖືກແທ້ໆ. ຍ່າງຈົນເມື່ອຍ ຫາແຕ່ມັນຖືກ ພີ່ນ້ອງເອີຍ. ວ່າຍ່າງບໍ່ໄດ້ເລີຍ ມັນກໍເຫັນຕົວດຽວ ເປັນຕ່ຳໆ. ກົບ ມີກົບສາມສີ່ໂຕ ບໍ່ໝານປານໃດມື້. ຊ້າງມັນຫຍັງແທ້ ກົບພີ່ນ້ອງເອີຍນີ້. ຈະຖືກຕົວດຽວເລາະ ຮອບທົ່ງໄຮ່ໃຫຍ່ ແຕ່ເກົ່າຖືກດີໆ ຕ່ຳໆ ມາມັນຈະເປັນແນວໃດ ບໍ່ໝານຊ້ຳ. ຫຼັງນີ້ໃສ່ຢູ່ກາງ ກ ກາງປ່າເຫັນໄໝ ຮຽບຮ້ອຍພີ່ນ້ອງ ຖືກເສີຍເຮີ້ຍ. ເປັນເຂົາຈົນຫັກ ໂພດໂພ ເປັນກະດາກະເດຍ ນີ້ ກົບພີ່ນ້ອງເອີຍ ຈະໄດ້ເປັນຍາວໆ ກົບຍາວ ເປັນໄປເລີຍເບິດ ກົບກະໄດ້. ເຮັດຫຍັງໄດ້ສຽງປົກໆໆຢູ່ຂ້າງໜ້າ. ຕົວນ້ອຍຮ້ອງສະໜັ່ນ. ກົບນາ ເຂົ້າເທົ່ານີ້ກະສຸກແຮງຈົນໃບແຫ້ງເບິດແລ້ວພີ່ນ້ອງເອີຍ ສຸກຈົນໃບແຫ້ງໃບກອບເບິດແລ້ວ ຝົນກະຄືຊິເບິດແລ້ວແຫຼະ ກຽມລຸຍມື້ອື່ນກ່ຽວເຂົ້າ. ບໍ່ຖືກຫຼັງ. ນັ້ນກະບໍ່ຖືກ ຈົບພີ່ນ້ອງເອີຍ ໄດ້ກົບຫ້າໂຕຫົກໂຕ ບໍ່ໝານມື້ນີ້ ມັນເດືອນແຈ້ງແດ່ ມັນບໍ່ທັນອອກ ລໍລຸ້ນຕອນເຊົ້າພຸ້ນລະ ມັນຈັ່ງຊິອອກ ກົບກະໄດ້ ເດືອນແຈ້ງແດ່ ມັນກະຈັກຫຼັກ ຈັກໝານຂອງໃນເດືອນ ເດືອນແຈ້ງ ໃກ້ຊິອອກພັນສາແລ້ວ ໃກ້ຊິກ່ຽວເຂົ້າແລ້ວພີ່ນ້ອງເອີຍ ໄລຍະອີກເດືອນດຽວ ເດືອນປາຍເທົ່ານັ້ນແຫຼະ ຄືວ່າຄົນກະເລີ່ມກ່ຽວເຂົ້າຫຼາຍແລ້ວ. ໄດ້ກົບຫ້າໂຕຫົກໂຕແລ້ວພີ່ນ້ອງເອີຍ ໄດ້ບໍ່ຫຼາຍ. ອັນນີ້ຊິເປັນກົບເກົ່າ ເຊົ້ານີ້ຂາຍໄປແລ້ວໂລໜຶ່ງ ພໍໄດ້ໃຊ້ພີ່ນ້ອງເອີຍ ພໍໄດ້ຊື້ໝາກພິກແປ້ງນົວ ພໍໄດ້ຂາຍ. ຂອບຄຸນຜູ້ໃຫຍ່ໃຈດີທີ່ຊື້ຊ່ອຍ. ນ້ຳໝອກຕົກແຮງໆ ຕອນກາງຄືນ ພໍ້ກັນຍາມເຊົ້າຕໍ່ພີ່ນ້ອງເອີຍ. ດາວເພິ່ນກຳລັງໄປຢາມເບັດ ຕື່ນເຊົ້າມາກະແດດອອກຢູ່ໃດ໋ ແຕ່ເຊົ້າພຸ້ນ. ຫາເລາະເກັບບັກບວບກ່ອນ. ມື້ນີ້ເປັນມື້ກ່ຽວເຂົ້າ ມື້ແລກເນາະພີ່ນ້ອງ. ໂອ້ ເຂົ້າໝົດລະ. ເຫັນໝາກບວບຢູ່ທາງນີ້. ບວບປຸ້ມອັນນີ້ ໂອ້ ທັງຕົ້ນ ຕົ້ນສົ້ມສ່ຽວມີຢູ່. ນີ້ເດ້ ສະຕົ້ນອັນນີ້ເດ້ ບໍ່ມີຕົ້ນ ຫຼາຍຫຼາຍ. ປາກະຍຸບໆຢູ່ ປາຊິວ ກຸ້ງ ກຸ້ງກະຫຼາຍ ປາຊິວກະຫຼາຍ ໂຕໃຫຍ່ ເອົາ ໂອ້ຍ ມັນແກ່ເວີຍເນາະພີ່ນ້ອງ ມັນແກ່. ຄືວ່າມີໝາກໜຶ່ງ. ກຳລັງຂຶ້ນດອກໝາກສີດາ ກະດອກສີດາໃຫຍ່ ສີດາພັນຕົວນີ້. ກະທັນ. ເດ້ ເຫັນແລ້ວໝາກໜຶ່ງ ໝາກຍາວໆເລີຍ. ໝາກໃຫຍ່ເລີຍ. ອັນນີ້ຍອດສົ້ມພໍດີ. ແກງໃສ່ເຫັດປວກກະແຊບຍອດ. ເຫັດປວກບໍ່ໄດ້ພີ່ນ້ອງ ໄປຫາຫຼາຍມື້ແລ້ວບໍ່ໄດ້. ປາດອອກເບິດແລ້ວແຖວນີ້ກະໄດ້ ຫວ່າງກະປິກະປ້ຳຢູ່. ແຕ່ວ່າໄຮ່ນີ້ເປັນໄຮ່ທີ່ບໍ່ງາມ ໄຮ່ລຸ່ມນະງາມຢູ່ບ່ອນແຈມັນ. ແນມເບິ່ງທົ່ງນາ ສຸກເຫຼືອງເຕັມທົ່ງນາ. ລຸ້ນປຸ້ມ ແກ່ມັນກະມີ ເຮົາກິນນຳບໍ່ທັນ ແກ່ ເທື່ອກະບໍ່ໄດ້ມາຫາ. ສ່ຳນີ້ກະພໍໃສ່ແລ້ວ ໃສ່ຫຼາຍມັນກະຢາກຈາງ. ແດດອອກມາແລ້ວ ສວຍແລ້ວ. ໂອ້ຍ ຫຍ້າຫຼາຍຂະໜາດເທົ່ານີ້. ຕົ້ນມະພ້າວກະອັດຂີ້ງົວລົງໄປ ນາງາມປານຫຍັງບາດນີ້ ນາງາມແທ້. ໃສ່ນ້ຳ ໃສ່ຝຸ່ນລົງໄປ ຝົນບໍ່ຕົກ ເພາະວ່າໃບແຫ້ງກອບ ເອົາຂີ້ງົວມາໃສ່ບາດນີ້ ຫາກະຟື້ນຂຶ້ນມາແດ່. ໄກ່ກະຂັງໄວ້ ໄຂ່ມັນຍັງລະ. ຕອດກັນສະໜັ່ນ ໄປຫາເກັບເອົາຜັກຂະແຍງກ່ອນ. ມີແຕ່ຕ່ຳໆນະ. ປານິນເຮົາຫຼາຍຫຼາຍພີ່ນ້ອງ ປ່ອຍລົງເຈັດແປດໂຕ ເປັນສິບພຸ້ນລະປານິນ. ໄວ້ກິນຍາມແລງເນາະພີ່ນ້ອງ ຍາມແລງຍາມໜາວ. ກັບຂຶ້ນເມືອແລ້ວ ຂອບຄຸນຫຼາຍໆເດີ ທີ່ມາເບິ່ງມາຊົມ ພົບກັນໃໝ່ຄລິບໜ້າ.